ܒܢܝ̈ ܐܘܡܬܝ ܐܫܘܪܝܐ ܬܒܝܠܝܐ ܡܢܕܪܫ ܩܕܡܬܘܟ ܒܪܝܟܐ. ܐܝܩܪܐ ܓܘܪܐ ܝܠܗ ܕܡܩܪܒ ܕܐܗܐ ܚܘܪܙܐ ܒܬ ܗܘܐ ܠܢ ܡܢ ܐܫܘܪ ܣܐܬ ܡܢܕܪܫ ܡܢ ܣܝܕܢܝ ܐܘܣܬܪܠܝܐ. ܐܗܐ ܚܘܪܙܐ ܒܢܝ̈ ܐܘܡܬܝ، ܐܝܟ ܚܘܪܙܐ ܐܚܪܢܐ ܒܚܙܝܐ ܝܬܘܢ، ܠܐ ܝܢܐ ܝܪ̈ܝܟܐ، ܟܪܝܐ ܝܢܐ. ܓܘ ܕܐܗܐ ܚܘܪܙܐ ܒܢܝ̈ ܐܘܡܬܝ ܐܢܐ ܒܥܝܢ ܗܡܙܡܢ ܒܘܬ ܟܬܘܢܘܬܐ. ܝܥܢܝ ܪܒܐ ܡܢܝܗܝ ܟܐ ܬܢܝ ܣܒܒ ܓܘ ܟܬܘܢܘܬܐ ܘܓܘ ܥܣܩܘܬܐ ܘܓܘ difficulties ܐܘܡܬܐ ܐܬܘܪܝܬܐ ܥܒܪܗ، ܒܘܬ ܕܐܗܐ ܝܠܗ ܩܕ ܐܚܢܢ ܠܐ ܝܘܚ ܒܫܘܪܐ، ܠܐ ܝܘܚ ܡܨܝܐ، ܠܐ ܡܨܚ ܥܒܕܚ ܚܕ ܡܢܕܝ. ܦܐ ܐܗܐ ܝܠܗ ܚܕ excuse، ܚܕ ܗܓܬ، ܚܕ ܡܗܢܐ، ܠܐ ܝܠܗ ܒܫܘܦܗ أبداً. ܐܢܝ ܒܢܝ̈ ܐܘܡܬܝ ܩܕ ܝܢܐ ܗܕܟܐ ܗܡܙܘܡܐ، ܓܪܓ ܝܕܥܝ ܚܕ ܚܕ ܓܗܐ ܗܠ ܟܬܘܢܘܬܐ ܓܢܗ difficulties ܐܝܐ ܕܟܐ ܡܚܙܝܐ ܡܐ ܝܢܐ ܐܘܪ̈ܙܐ ܓܘ ܡܝܕܢ. ܡܢ ܟܬܘܢܘܬܐ ܟܐ ܒܢܝ ܪܒܐ ܐܡܘܬ̈ܐ ܗܘܝܐ ܝܢܐ ܬܚܘܬ ܩܫܝܘܬܐ ܘܟܬܘܢܘܬܐ ܘܟܡܐ ܓܗ̈ܐ ܢܦܝܠܐ ܝܢܐ ܘܩܝܡܐ ܝܢܐ. ܝܥܢܝ ܟܐ ܒܪܝܐ ܚܝܠܐ. ܐܕܝܐ ܠܐ. ܐܕܝܐ ܒܥܝ ܥܪܩܝ. ܠܐ ܒܥܝ ܕܝܕܥܝ ܩܕ ܐܘܪܚܐ ܠܐ ܝܠܗ ܒܕܥܪܩܝ ܡܢ ܡܫܬܐܠܢܘܬܐ. ܝܢ ܒܚܫܒܝ ܩܐ ܛܘܦܣܐ ܚܕ ܐܒܘܢܐ، ܝܢ ܚܕ ܦܛܪܝܪܟܐ، ܝܢ ܚܕ ܕܐܢܐ ܥܠܢܐ ܒܬ ܗܘܐ ܦܘܪܩܢܐ ܩܬܗ ܒܬ ܡܩܡ ܐܬܘܪ. ܐܢܝ ܠܐ ܥܒܕܝ ܠܗ. 47 ܫܢ̈ܐ ܠܐ ܝܢܐ ܥܒܝܕܗ، ܘܓܘ 2000 ܫܢ̈ܐ ܕܡܫܝܚܝܘܬܐ، ܠܐ ܝܢܐ ܡܘܢܬܝܐ. ܐܢܝ ܚܕ ܝܘܡܐ ܙܐ، ܐܝܓܗ ܕܐܬܘܪ ܝܬܒܐ ܘܒܚܙܝܬܘܢ ܠܗ، ܐܢܝ ܒܬ ܗܘܝ ܐܝܟ citizens. ܘܗܩܘܬܐ ܠܐ ܗܘܝܐ ܥܠܘܠ ܡܢ ܚܕ citizen ܐܚܪܢܐ ܐܬܘܪܝܐ. ܘܐܗܐ ܕܘܙ ܝܠܗ. ܘܝܙܝܬܘܢ، ܡܘܫܡܥܝܬܘܢ. ܩܘܪܒܢܐ ܐܝܬܢ، ܗܐ. ܩܪܝ ܡܢ ܚܕܬܐ، ܗܐ. ܗܡܙܡܝ ܒܘܬ ܐܬܘܪ؟ ܠܐ. ܩܡܘ ܠܐ؟ ܝܥܢܝ ܗܕܟܐ ܐܬܘܪ ܚܪܒܐ ܝܠܗ؟ ܝܥܢܝ ܐܢܐ ܩܘܪܕܝܐ ܩܕ ܗܘܝܐ ܝܢܐ قطاع الطرق ܥܪܒܝܐ ܐܡܪܝ ܘܫܘܠܐ ܘܬܫܥܝܬܝܗܝ ܡܚܙܘܝܐ ܝܢܐ ܘܡܘ ܝܢܐ ܟܬܝܒܐ ܐܡܪܝܟܝܐ ܐܢܐ ܕܥܒܕܝ ܗܘܘ interview ܡܢܝܗܝ، ܐܡܪܐ ܩܡܘ ܦܫܩܝܬܘܢ ܓܘ ܕܐܢܐ ܡܬܘܬ̈ܐ ܐܬܘܪ̈ܝܐ ܘܦܪ̈ܣܝܐ ܘܐܚܪ̈ܢܐ ܒܩܛܠܐ ܘܦܪܡܐ؟ ܩܘܪܕܝܐ ܐܡܪܝ ܗܘܘ ܐܚܪܢܐ ܐܢ ܝܢܐ ܒinnocent ܒܬ ܐܙܠܝ ܠܦܪܕܝܣܐ. ܒܚܙܝܐ ܝܬܘܢ ܟܡܐ وحشي ܗܘܝܐ ܝܢܐ ܐܢܐ. ܐܢܐ ܓܘ ܐܪܥܐ ܕܐܬܘܪ ܡܘܬܒ ܠܗܘܢ ܒܝܬܐ ܩܐ ܓܢܗ. ܩܕ ܐܢܬ ܐܬܘܪܝܐ ܠܐ ܚܟܡܬ. ܡܘܫܟܚ ܠܗܘܢ ܚܒܪ̈ܘܬܐ. ܥܠܕܝ ܠܗܘܢ ܩܐ ܕܐܢ ܚܒܪ̈ܘܬܐ. ܩܡܘ ܥܠܕܝ ܠܗܘܢ ܩܐ ܚܒܪ̈ܘܬܐ؟ ܡܢ ܐܢܫ̈ܐ ܕܝܢ ܫܬܩ ܠܗܘܢ، ܕܓܢܢ ܫܬܩ ܠܗܘܢ ܩܕ ܐܢܐ ܡܨܝ ܠܗܘܢ ܥܒܕܝ ܠܗܘܢ ܫܘܠܐ. ܒܕܐܗܐ ܝܠܗ ܒܢܝ̈ ܐܘܡܬܝ، ܐܚܬܘܟܘܢ ܒܚܫܒܬܘܢ ܗܣܢܝܐ ܝܠܗ ܗܡܫܐ ܐܬܘܪܝܘܬܘܟܘܢ ܡܢܫܝܬܘܢ ܠܗ. ܐܝܟ ܕܐܡܪܐ ܐܬܘܪܝܘܬܘܟܘܢ ܒܢܝ̈ ܐܘܡܬܝ ܠܐ ܝܠܗ ܐܚܟܝ ܕܓܘ ܒܝܬܐ ܝܕܥܝܬܘܢ ܓܢܘܟܘܢ ܐܬܘܪ̈ܝܐ. ܐܢ ܠܐ ܦܠܚܝܬܘܢ ܩܐ ܨܒܘܬܐ، ܡܩܡܬܐ ܕܐܬܘܪ ܡܢܕܪܫ، ܕܗܘܝ ܠܘܟܘܢ ܐܬܪܐ، ܠܐܟܐ ܝܠܗ ܡܚܙܘܝܐ ܝܬܘܢ ܩܕ ܐܚܬܘܟܘܢ ܠܐ ܐܚܟܝ ܙܒܘܢ ܝܬܘܢ، ܝܥܢܝ ܗܝܟ ܩܛܥܬܐ ܠܝܬ ܠܘܟܘܢ. ܐܝܟ ܚܕ ܡܢܕܝ ܐܚܬܘܢ ܚܕܝܐ ܝܬܘܢ ܩܕ ܩܘܪܕܝܐ ܫܩܝܠܐ ܝܢܐ ܐܩܠܝܡܐ ܠܐܪܥܬܘܟܘܢ. ܝܢ ܚܕ ܣܗܡܐ ܣܘܢܝܐ ܕܒܛܪܝܐ ܝܢܐ ܚܕܪ̈ܘܢܐ ܕܢܝܢܘܐ ܘܕܘܟܢ̈ܐ ܐܚܪ̈ܢܐ ܕܝܢܐ ܫܩܝܠܐ، ܘܐܘܦ ܫܝܥܝ̈ܐ ܒܢܝ̈ ܐܘܡܬܝ ܠܐ ܝܢܐ ܡܨܦܝܝ ܡܢ ܣܘܢܝ̈ܐ ܘܩܘܪ̈ܕܝܐ. ܚܕ ܣܗܡܐ ܕܡܝܣܢ، ܐܢܐ ܦܪ̈ܝܫܐ ܝܢܐ. ܚܕܟܡܐ ܦܪ̈ܝܫܐ ܝܢܐ، ܠܐ ܟܠܝܗܝ. ܐܢܐ ܐܚܪ̈ܢܐ ܠܐ ܝܢܐ ܨܦܝܝ. ܩܐ ܓܢܗ ܨܦܝܝ ܝܠܗ، ܩܐ ܕܝܘܟ ܠܐ ܝܠܗ ܨܦܝܝ. ܐܝܢܐ ܩܕ ܕܥܪܝܬܘܢ ܠܫܦܪ ܐܫܘܪܝܬܐ، ܐܝܐ ܒܥܝܐ ܫܩܠܬܐ ܕܡܫܬܐܠܢܘܬܐ. خاصة ܡܩܘܡܝܬܘܢ ܪܒܐ ܩܐ ܩܘܪ̈ܕܝܐ. ܗܬܐ ܕܡܢܘܟܘܢ ܒܢܝ̈ ܐܘܡܬܝ defend ܥܒܕܝܬܘܢ ܩܘܪ̈ܕܝܐ. ܝܐ ܐܡܪܝܬܘܢ ܡܐܝܟܐ ܒܚܙܝܐ ܝܬܘܢ ܩܘܪ̈ܕܝܐ ܒܙܠܡܐ ܝܢܐ ܠܡܬܘܬܐ ܐܬܘܪܝܬܐ؟ ܡܢܝ ܐܡܪܘܟ ܓܘ ܐܩܠܝܡܐ، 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 ܐܡܪܬܘܢ ܐܩܠܝܡܐ. ܐܩܠܝܡܐ ܕܡܢܝ؟ ܗܐ؟ ܐܩܠܝܡܐ ܕܡܢܝ؟ ܓܘ ܐܩܠܝܡܐ ܡܢܝ؟ ܐܩܠܝܡܐ ܩܘܪܕܝܐ، ܡܘܪܘܢ. ܩܡܘ ܒܟܠܝܐ ܝܬܘܢ ܠܐܩܠܝܡܐ؟ ܐܢܝ ܡܘ ܝܢܐ ܥܒܕܐ ܓܘ ܥܡܐ ܐܫܘܪܝܐ؟ ܚܕ تاجر ܕܡܐ ܡܘܓܪ ܗܘܐ، ܐܝܓܗ ܙܒܢ ܕܡܐ ܕܣܗܕܘܗ ܩܐ ܒܪܙܢܝܐ. تاجر ܕܡܐ ܝܠܗ. ܣܒܒ ܗܘ ܝܠܗ ܙܥܘܪܐ ܐܫܘܪܝܐ ܣܗܕܐ ܕܝܠܗ ܦܝܫܐ ܩܛܝܠܐ ܘܦܪܝܡܐ، ܐܡܪܐ ܠܐ ܫܘܠܐ ܠܐ ܥܒܕ ܠܗ، ܠܐ ܥܒܕ ܠܗ. ܐܝܟ ܕܗܘܝܢ ܗܘܡܙܡܐ ܒܕܥܒܪ ܠܕܐܗܐ ܡܢܕܝ. ܩܪܩܦܬܗ ܒܫܩܠܗ ܠܗ ܒܐܝܕܗ ܘܚܕܠܗ ܦܪܝܡܐ، ܐܡܪܐ ܠܐ ܥܒܕ ܠܗ ܐܗܐ ܫܘܠܘܟ. ܐܢܬ ܙܒܘܢܐ ܕܡܝ. ܐܢܐ ܝܠܗ ܥܕܘܘܐ ܕܥܡܐ. ܐܣܢ ܗܘܝ friend ܕܥܡܐ. ܬܡܐ ܕܐܒܗ̈ܬܐ ܝܠܗ ܬܫܥܝܬܢܐܝܬ؟ ܠܐ ܝܠܗ. ܐܝܐ ܡܕܡܘܝܐ ܝܠܗ ܠܚܕ ܡܢܕܝ ܒܢܝ̈ ܐܘܡܬܝ، ܕܗܘܝ ܒܩܛܠܐ ܪܒܐ ܐܢܫ̈ܐ، ܘܚܕ ܒܚܕ ܝܢܐ ܦܘܠܝܣ̈ܐ ܘcourts ܠܐ ܝܢܐ ܒܕܒܩܐ ܩܛܘܠܐ. ܝܕܥܝ ܡܢܝ ܝܢܐ ܩܛܘܠܐ، ܠܐ ܝܢܐ ܒܕܒܩܐ ܩܕ ܚܟܡܝ ܠܗܘܢ. ܐܝܓܗ ܐܢܝ ܩܘܪܕܝܐ ܠܕܗܘ ܡܢܕܝ ܝܠܗ ܐܚܬܘܟܘܢ، ܝܥܢܝ، ܡܘܕܝ ܥܒܕ ܠܗܘܢ ܒܪܝܫܘܟܘܢ، ܠܐ ܒܥܝܬܘܢ ܕܒܩܝܬܘܢ ܠܗܘܢ ܬܢܝܬܘܢ ܡܪ̈ܓܢܝܐ ܝܢܐ. ܡܚܙܝܬܘܢ ܩܕ ܐܝܬܠܗܘܢ ܓܢܗܐ، ܥܒܝܕܐ ܝܢܐ جرم. ܗܠܐ ܡܚܝܬܘܢ ܟܦ̈ܐ ܚܕ̈ܬܐ، ܒܨܠܝܬܘܢ ܟܣܠܝܗܝ، ܒܩܪܝܬܘܢ، ܡܣܘܩܝܬܘܢ، ܘܐܢܝ ܠܐ ܙܕܥܝ ܡܢܘܟܘܢ. ܣܒܒ ܐܚܬܘܟܘܢ ܗܘܝܬܘܢ ܕܐܢܝ. ܝܥܢܝ ܐܚܬܘܟܘܢ ܠܐ ܦܪܡܝܬܘܢ ܡܘ ܝܠܗ freedom. ܚܐܪܘܬܐ ܝܠܗ ܩܕ ܐܢܬ ܠܐ ܗܘܝܬ ܛܒܥܢܐ ܠܐܚܪ̈ܢܐ، ܕܗܘܬ ܚܐܪܐ، ܚܝܬ ܠܗ ܚܝܘܬܘܟ ܕܐܟܝ ܕܐܢܬ ܒܥܝܬ. ܠܐ ܒܪܙܢܝܐ ܝܗܒܠ ܠܘܟ citizen، ܝܐ ܐܘܢ ܟܠ ܥܕܢܐ ܕܒܥܝ ܡܫܬܝ ܠܘܟ ܡܝ̈ܐ ܠܐ ܡܫܬܝ ܠܘܟ. ܠܐ ܡܨܬ ܗܡܙܡܬ ܒܘܬ ܐܘܡܬܘܟ، ܠܐ ܡܨܬ ܐܡܪܬ ܠܐܟܐ ܐܫܘܪ ܝܠܗ. ܠܐ ܝܠܗ ܚܐܪܘܬܐ. ܐܠܗܐ ܠܐ ܝܠܗ ܗܕܟܐ ܒܥܝܐ. ܐܠܗܐ ܠܐ ܝܠܗ ܟܦܪܗ. ܐܢܐ ܐܫܘܪܝܐ ܦܝܫܢ ܙܠܝܡܐ. ܟܦܪܐ ܕܐܠܗܐ ܡܢ ܟܦܪܐ ܕܝܝ ܝܠܗ. ܐܢܐ ܝܘܢ ܓܘ ܕܗܝ battlefield ܕܐܠܗܐ. ܗܘܝܐ. ܐܢ ܒܟܠܝܐ ܝܘܢ ܩܐ شرف وناموس ܕܥܡܝ ܘܐܪܥܝ ܕܝܠܗ ܙܘܒܛܢܬܐ. ܕܝܪܢ ܠbattlefield. ܗܐ. ܣܒܒ ܐܠܗܐ ܒܛܠܒܐ ܝܠܗ ܡܢܝ ܐܗܐ ܡܢܕܝ. ܗܘ ܡܢܕܝ ܕܝܠܗ ܦܝܫܐ ܫܩܝܠܐ ܡܢܘܟ، ܘܕܝܠܗ rightful ܘܝܠܗ ܕܝܘܟ، ܡܕܘܪܗ. ܫܩܘܠ ܠܗ. ܘܒܙܐ ܐܢ ܗܘܝܐ ܒܚܝܠܐ. ܘvictory ܕܝܘܟ ܝܠܗ، غالبܘܬܐ ܕܝܘܟ ܝܠܗ. ܬܩܬܩܬ ܘܡܫܟܚܬ ܚܒܪ̈ܘܬܐ ܘܓܢܘܟ ܙܐ ܥܒܪܬ ܓܘ ܟܘܬܫܐ. ܐܝܠܗ ܐܬܘܪܝܘܬܐ. ܥܡܐ ܕܒܥܐ ܫܩܠ ܚܐܪܘܬܐ ܗܕܟܐ ܝܠܗ. ܐܢ ܠܐ، ܪܒܐ ܡܢܘܟܘܢ ܡܚܝܬܘܢ ܟܦ̈ܐ ܩܐ ܕܐܢܝ ܕܗܠ ܓܘ ܥܡܐ ܝܢܐ. ܐܚܬܘܟܘܢ ܡܐܟܘܠܐ ܝܬܘܢ ܡܫܬܘܝܐ ܝܬܘܢ ܙܐ. ܐܢ ܓܚܟܝ ܒܝܘܟܘܢ. ܐܝܢܐ ܚܕ ܝܘܡܐ shock ܒܬ ܗܘܝܬܘܢ ܒܬ ܚܙܝܬܘܢ ܗܝ ܥܕܢܬܐ ܕܐܡܪܚ ܐܗܐ battlefield. ܐܚܢܢ go back to battlefield، ܒܕܝܪܚ ܠbattlefield، ܡܢܕܪܫ ܕܝܢ، ܗܘ ܡܢܕܝ ܕܝܠܗ ܫܩܝܠܗ ܡܢܢ، ܕܝܠܗ rightful ܕܝܢ، ܕܝܠܗ ܗܩܘܝܬܢ. ܘܒܝ ܡܕܥܪܚ ܠܗ. ܐܠܗܐ ܐܗܐ ܒܥܐ ܠܗ. ܐܝܓܗ ܟܝܦܘܟܘܢ. ܠܐ ܣܩܕ ܠܘܟܘܢ؟ ܐܢ ܕܒܥܝܐ ܝܬܘܢ ܩܘܪܕܝܐ ܘܥܪܒܝܐ ܟܡܐ ܚܢܓܪ̈ܐ ܡܚܝ ܒܬܪ ܚܨܘܟܘܢ. ܠܐ ܣܩܕ ܠܘܟܘܢ ܐܚܬܘܟܘܢ ܬܪܝ ܐܝܕܬܘܟܘܢ ܟܠ ܝܪܚܐ ܘܦܪܘܬܐ ܚܢܓܪ̈ܐ ܒܬܪ ܚܨܘܟܘܢ ܓܘ ܦܓܪܘܟܘܢ، ܐܟ ܡܚܝ ܠܗܘܢ ܚܕܐ ܐܚܪܬܐ، ܓܪܘܫܘܢ. ܡܚܝ ܠܗܘܢ ܚܕܐ ܐܚܪܬܐ، ܓܪܘܫܘܢ. ܗܠ ܚܢܓܪ̈ܐ ܦܠܘܛܐ ܝܬܘܢ ܦܓܪܘܟܘܢ. ܣܟܝܢܝܬ̈ܐ ܕܝܢܐ ܡܚܝܐ. ܒܣ ܡܘܕܝ ܦܨܠܐ ܕܒܪܢܫܐ ܩܒܠ ܠܗ ܡܢܕܝ؟ ܩܕ ܚܐܪܘܬܗ ܡܢ ܐܝܕܗ ܝܗܒܠܗ. ܘܐܗܝ ܕܝܗ ܙܐ ܛܡܪܗ. ܐܝܬܘܢ ܗܘܐ ܕܩܘܪܕܝܐ ܩܡ ܥܕܢܐ؟ ܐܝܬܘܢ ܗܘܐ؟ ܠܝܬܘܢ ܗܘܐ، ܠܝܬ ܗܘܝܐ ܐܬܘܪܝܐ أبدا. ܡܪܝܐ ܐܠܗܐ ܡܚܙܘܝܐ ܝܠܗ ܡܢܕܝ. ܩܕ ܥܡܐ ܐܬܘܪܝܐ ܚܙܐ، ܝܡܐ ܚܙܐ، ܒܒܐ ܚܙܐ، ܚܙܐ ܡܘ ܐܝܬܢ ܓܘ ܕܐܗܐ ܥܡܐ. ܐܝܢܐ ܐܝ ܕܢܘܟܪܝܐ ܒܢܡܬܝ، ܐܝ ܦܝܫܝ ܬܘܠܡܐ ܙܐ. ܐܠܐ ܐܢܐ ܕܝܢܐ ܗܩܘܝܬܢ ܠܐ ܒܥܝ ܗܡܙܡܝ ܒܣܘ، ܥܪܒܝܐ ܝܢܐ ܕܥܝܪܩ، ܘܩܘܪܕܝܐ ܦܝܫܝ ܬܘܠܡܐ. ܘܗܝ ܥܕܢܐ ܬܪܐ ܒܚܡܪܝܬܘܢ ܕܐܟܝ ܝܠܗ، ܕܐܟܝ ܝܢܐ ܐܝܐ group ܐܬܘܪ̈ܝܐ ܬܡܨܝ ܠܗܘܢ ܡܚܝܐ ܓܘ ܦܘܡܐ ܕܩܘܪܕܝܐ ܝܐ ܕܥܪܒܝܐ. ܗܝ ܥܕܢܐ ܬܪܐ ܪܒܐ ܡܢ ܕܐܢܝ ܕܝܢܐ ܛܘܠܐ ܕܟܡܐ ܚܘܠܐ ܒܛܫܝ ܓܢܝܗܝ ܓܘ ܐܘܡܬܐ ܐܬܘܪܝܬܐ ܙܐ. ܩܕ ܚܙܝ ܬܢܚܝܠܐ. ܠܐ ܝܠܗ ܐܚܟܝ ܒܗܡܙܡܢ. ܒܥܡܠ. ܘܪܒܐ ܐܬܪ̈ܘܬܐ ܕܕܘܢܝܐ ܒܬ ܝܗܒܝ cover ܩܐ ܕܗܝ ܡܚܝܬܐ. ܩܐ ܕܗܘ ܚܝܠܐ. ܒܛܫܝ ܠܗ. ܩܐ interest ܓܢܝܗܝ. ܐܚܢܢ ܙܐ ܩܐ ܥܡܚ. Of course، ܝܥܢܝ، ܐܡܐ ܓܘ ܐܡܐ ܝܠܗ، ܐܚܢܢ ܠܐ ܝܘܚ ܪܙܝ ܡܢ ܪܒܐ ܐܬܪ̈ܘܬܐ ܕܡܥܪܒܐ ܙܐ ܩܕ ܝܢܐ ܕܘܪܫܢ ܐܠܗ ܡܢܗ. ܩܕ ܝܗܒܬܘܢ ܪܒܐ ܦܬܐ ܩܐ ܩܘܪܕܝܐ، ܕܐܟܝ ܕܝܗܘܐ President Duda ܕPoland ܐܡܝܪܗ، no، ܐܝܐ ܠܐ ܝܠܗ right، ܐܢܐ ܠܐ ܝܢܐ ܡܪܐ، ܐܢܐ ܥܪܒܝܐ ܘܩܘܪܕܝܐ ܠܐ ܝܢܐ ܡܪܐ ܕܐܢܐ ܐܪ̈ܥܬܐ، ܗܕܟܐ ܙܐ ܩܐ ܕܝܘܟܘܢ ܠܐ ܒܥܝ ܚܕ ܕܘܟܬܐ ܝܗܒܝ. ܟܡܐ دقيقة ܦܘܪܡܝ ܗܘܐ ܩܨܬ. ܒܠܐ ܠܐ ܝܠܗ justice. ܐܢܝ ܠܐ ܝܢܐ ܕܘܟܬܐ. ܚܙܝܡܘܢ؟ ܗܕܟܐ ܝܠܗ. ܐܝܬ ܐܚܪܢܐ ܒܐܡܪܝ ܠܘܟܘܢ، ܚܕ ܝܘܡܐ ܐܢܐ ܐܬܪ̈ܘܬܐ ܡܫܝܚܝ̈ܐ ܒܗܝܪܝ ܠܘܟܘܢ ܩܐ ܛܘܦܣܐ ܩܕ ܡܩܝܡܝܬܘܢ ܓܦܢܝ̈ܐ ܠܐ ܝܢܐ ܐܬܘܪ̈ܝܐ. ܠܐ ܝܢܐ ܡܫܝܚܝ̈ܐ. ܘܠܐ ܝܢܐ ܐܬܘܪ̈ܝܐ. ܐܝܢܐ ܒܚܙܝܐ ܝܢܐ ܐܝܟ ܕܝܢ ܐܗܐ ܡܢܕܝ ܗܘܐ ܩܘܡܐ ܒܪ ܓܦܢܝ̈ܐ. ܟܡܐ ܐܠܦ̈ܐ ܫܢ̈ܐ ܐܬܪܐ ܠܐ ܫܩܠܝ. ܒܚܙܝܐ ܝܢܐ ܪܒܐ ܝܩܘܪܬܐ، ܐܡܪܐ ܐܢܐ ܐܬܘܪ̈ܝܐ ܟܡܐ ܡܟܝܟ̈ܐ ܝܢܐ. ܕܐܟܝ ܝܢܐ ܩܘܒܠܗ ܐܗܐ ܟܠܗ. ܚܙܝܡܘܢ؟ ܚܙܚ ܐܝܟ ܒܠܟܐ ܕܐܝܬܢ ܟܗܢ̈ܐ ܐܗܐ ܡܢܕܝ ܡܦܠܚܝ ܠܗ ܐܗܐ ܚܒܪܐ ܩܕ ܡܚܠܠܝ ܡܘܚܐ ܕܥܠܡܐ. ܐܬܪ̈ܘܬܐ ܡܫܝܚܝ̈ܐ ܚܕ ܒܬ ܗܝܪܝ ܡܩܝܡܝ ܐܬܘܪ. ܚܙܚ ܐܢܐ ܥܠܢ̈ܐ ܘܐܢܐ ܟܗܢ̈ܐ ܚܝܫܐ ܝܢܐ ܟܙܢ ܐܬܪ̈ܘܬܐ ܡܫܝܚܝ̈ܐ ܡܝܢܐ ܩܬܝ ܬܝܡܘ ܗܝܪܘ ܠܢ ܡܢܕܪܫ ܐܬܘܪ ܡܩܡܚ؟ ܠܐ. ܒܣ ܩܡܘ ܝܢܐ ܕܓܘܠܐ ܩܐ ܥܠܡܐ، ܩܐ ܐܢܫ̈ܐ؟ ܗܠ ܐܝܡܢ؟ ܕܐܗܐ ܝܠܗ ܒܢܡܬܝ ܪܘܫܘܢ. ܐܝܬܢ ܟܬܪܐ ܓܘܪܐ ܓܘ ܥܡܐ ܙܐ. ܟܠ ܒܥܝܐ ܝܠܗ ܕܐܟܝ ܕܒܥܝ ܒܪܩܕ ܘܒܝܬܒ ܒܩܝܡ ܡܢ ܩܘܪܕܝܐ، ܝܐ ܡܢ ܥܪܒܝܐ ܕܝܢܐ ܝܬܝܒܐ ܠܐܪܥܬܘܟܘܢ ܬܫܥܝܬܢܝܐ، ܒܬ ܐܬ ܐܝܟܐ ܒܥܝܬ ܡܩܡܬ ܠܘܟ ܐܬܪܐ؟ ܝܢ ܚܙܚ ܐܚܟܝ ܚܘܒܘܟܘܢ ܩܐ ܕܐܢܝ ܝܠܗ. ܝܥܢܝ، ܠܐ ܝܬܘܢ ܬܚܡܘܢܐ. ܩܕ ܟܟܪܘܟܘܢ، ܬܚܡܢܬܘܟܘܢ، ܓܢܘܟܘܢ ܫܒܩܐ ܝܬܘܢ invade ܥܒܕܝ، ܥܒܪܝ ܓܘ ܒܝܬܘܟܘܢ، ܓܘ ܬܚܡܢܬܘܟܘܢ، ܓܘ ܪܘܚܘܟܘܢ، ܘܚܕܘܬܘܟܘܢ ܫܩܠܝ ܠܗ ܓܢܒܝ ܠܗ، ܐܪܥܘܟܘܢ ܓܢܒܝ ܠܗ. ܣܒܒ ܐܪܥܘܟܘܢ ܓܢܒܝ ܠܗ، ܐܚܬܘܢ ܚܕܘܬܘܟܘܢ ܓܢܝܒܘܢ ܝܢܐ. ܫܠܡܐ ܕܥܡܐ ܓܢܝܒܘܢ ܝܢܐ، peace. ܘܐܘܦ ܙܐ ܟܟܪܘܟܘܢ، ܡܨܝܬܘܟܘܢ، ܡܦܠܚܝ ܠܘܟܘܢ ܩܘܠܐ ܩܐ ܓܢܗ. ܘܐܚܬܘܟܘܢ ܪܙܝ ܡܚܕ ܟܦܐ ܙܐ. ܡܢܕܪܫ ܚܕܝ ܠܝ ܒܢܘܒܬܝ ܕܗܘܡܙܡ ܠܝ ܥܡܘܟܘܢ، ܚܕ ܦܨܝܚܐ ܗܘܝܬܘܢ ܘܗܠ ܚܘܪܙܐ ܒܬ ܬܠܫ ܠܘܟܘܢ ܫܠܡܐ ܘܦܘܫܘܢ ܒܫܝܢܐ.